དེ་རིང་ང་ཡི་ཀ་དམིགས་བསལ་ངེད་ཅག་ཐུགས་རྗེ་ཆེ་ནང་མུ་བ་རིག་ཞུ་བྱ་སྟེ་ཡ་ལེ། དེ་ཀ་ནི་ངེད་ཅག་འགྲེམས་སྟོན་ཚང་མ་ན་ཡག་པོ་བཟོ་ས་ནི་བཀའ་དྲིན་ལ་ངེད་ཅག་རང་ཨི་ལ་ཆེན་མོ་ཚང་མ་གྲུབ་སྟེ་ནོ། ད་ལྟ་དུས་ཤིག་ཡོད་ཀྱག་ཨི་ཡུལ་ལས་ཀ་མ་ནི་མི་ཆེན་མེད་ཟེར་ཏེ་ལེབ་བ་མེད་ཀྱག་ད་ལྟ་ཡོད་ཀྱག་མེད་ཀྱག་ད་ལྟ་ག་རི་ན་སེ་ར་དང་དེ་ང་ཅག་ཆུང་ཟ་ནི་མ་ཤོ་འདུག་སེ་རེ་ཌིའོ་ན་ཉན་ཟ་ནི་རེ་ཌིའོ་ན་ཚོར་ཆེན་སིང་གེ་ལ་ལོག་ཟེར་ཁན་ཡོད་ཁ་ཙམ་དང་ནོ་རོ་ལུག་མང་པོ་ཤེས་ཏེ་རེ་ཌིའོ་ན་པྲོ་གྲམ་སལ་ཟ་ནི་འོང་ཅེ་མ་ན་ད་མ་རེ་ཀ་ཟུག་ཤོད་དེ་ཅི་ཡོད་དེ་བསམ་ཅེ་གི་ནོག་པ། སོང་པ་དེ་རིང་ང་ཏང་ངི་སིང་གེ་ལ་ལོག་པོ་ཏེ་ཟ་ནེ་སིང་གེ་ལ་ལོག་ང་ཏང་ཡར་རྒྱས་སི་ཐོག་ནེ་མ་ལུས་སམ། ད་དག་ས་ཡར་རྒྱས་སི་ཐོག་ནེ་མ་རྒྱལ་ལ་སོང་སེ་ན། ད་ནི་ད་ཡུལ་ཆུང་ཙོགས་ཤིག་ཡིན་ནང་ཉེ་རབས་ཙོགས་ཤིག་ཡིན་ནང་ཨི་ཡུལ་ལེ་ཀ་ཨི་ཙམ་ཏ་བར་ལེབ་ཅེས་སེ་ང་ཏང་ང་མེ་ལེ་འུ་ན་རེ་བ་ཡོད་པིན། མ་ན་ཡོང་ཐོག་ན་མ། ཡ་ཏ་བར་བོ་ད་ཁ་ཏ་བར་བོ་ད་ཁ་ཏོ་རྫོང་རྫོང་སོང་པ་ཚང་མ་དུས་ཐོག་ས་འགྲུལ་ཅ་ཞིག་ཚང་མ་ན། ལེ་ཀིན་ཨི་ཏ་བར་བོ་འགྲུལ་བཅུག་ཅེས་སི་ཕི་ཡ་ང་ཏང་ཏར་རམ་དེ་ཁྱོང་སི་ཚག་པ་ལེབ་སེ་ནོག་པ། ད་ཁོ་ཨི་ཀ་ལེབ་པ་སང་ཐུ་ཅེས་པོ་ཏན་ཏན་ཡིན་ནོག་ཐུ་ཅེས་ནོག་མ་རྒྱ་རང་ད་ཁོ་ན་ཅིག་ཡིན་ནོག་པེ་ནེ་མ་བི་ཡ་ཚེ་ཀེག་ཅིག་ཏོང་ཞིག་ན་ག་ཏེའོ་ཏོ་ཏེའོ་ངེ་ཕིང་སེ་ཏན་ཡ། OFC ཕའི་བར་ VTL ང་ཏང་ང་ལེ་ནེ་ཁལ་ཙེ་ནེ་རང་དེ་ཁྱོང་སེ་ཝན་ལ་ནེ་སིང་གེ་ལ་ལོག་ནེ་ང་ཏང་ཨི་ཚག་པ་ལེབ་ཏེ་ནོག་པ། དེ་ན་ཡོག་ང་ཏང་ཟངས་དཀར་ཚག་པ་ཁྱེར་ཏེ་ནོག་དེ་ཉིས་ཆ་མ་རྒྱལ་ལ་ཅིག་འདུག་ཡ་ང་ཏང་ཨི་ཀ་ཧེ་ལི་པེཌ་འདུག་སེ་ནོག་དགུན་ཟེར་ང་ཏང་ཧེ་ལི་ཀོབ་ཊར་འདུག་ལ་ནོག་ཡ་ང་ཏང་ཨི་ཀ་ཇལ་ཇི་ཝན་མི་ཤན་ནི་འཐུང་ཆུ་ནོག་དགུན་ཟེར་ཉིས་ཆ་འདུག་ལ་ནོག་ཁ་སྐར་ང་ཏང་ལ་དྭགས་སང་སིང་གེ་ལ་ལོག་པ་ན་ཉིས་ཆ་ཡུལ་ལེ་ཏོ་ཊོབ་ཀ་ལ་སེ་ JJM འདུག་སེ་ནོག་དགུན་ཟེར་འདུག་ལེ་མི་ར། ཡ་དེ་ནེ་ང་ཏང་ཡོག་ག་ལམ་བོ་ད་ང་ཏི་ཧྲོག་པོ་ནོག་ད། མ་དོ་རང་ཁག་ཅན་ང་རང་ཤེས་ང་རང་རེ་ཐུགས་རྗེ་ཡ། ང་རང་ང་ནང་ནེ་འགྲུལ་ཏེ་ཡོང་སེ་ནོག་པ། འགྲུལ་ཏེ་ཟངས་དཀར་ལ་སོང་སེ་ནོག་པ། ང་ཏང་ཨི་ཀ་ཧོང་བབ་བཏང་སེ་སོང་པ་དེ་ཚང་མའི་ལ་སེ་ཀ་ཤེད་ཧྲན་ཏེ་ཆ་དེ་ཨེམ་པི་ཁོ་རང་སྟ་འགྲུལ་འདུག་ཟེར་ར་ཅེས་ནང་དེ་ནེ་ན་བྲག་ནང་ཐང་ནང་དེ་ཚང་མའི་ཐིག་ཐོབ་པ་ཞིག་ན་ལྡི་ལི་སྤེ་ར་བཏང་ཅེས་ནང་ཅི་ཚང་མའི་ན་ཆ་རྒྱལ་ལ་བཞུགས་པ་ནོག་སོང་པ་དེ་རིང་ང་ཏང་ཨི་ཟམ་པ་ཐུག་སྟེ་ང་ཏང་ཨི་ཀ་ནེ་ཟངས་དཀར་ལ་ཆ་ཅིག་ན། ད་ལེ་ནེ་ཙམ་ཅིག་སྐྱོད་ན་ཨི་ཀ་ནེ་ཉིས་ཆའི་ཀ་སོལ་ཇ་མེ་གི་སྒྲོན་བཟོ་སེ་མ་ནེ་ཆ་ཅེ་མ་སོང་ཨ་ལེ། སོང་པ་ཉིས་ཆའི་པེ་ནེ་ཅོ་ཅེ་ནོག་སོང་པ་ཉིས་ཆའི་ཡུལ་ལེ་རྡོ་སྟོན་ན་མི་ཡོད་ཀྱག་ང་ཏང་ལམ་བོ་ཡོང་ཆོག་ནེ་ཆ་ཅུག་ཏེ་རེ་ཡ་རེ་ཟེར་ཏེ། ཀ་ས་ཀ་ས་ཡིན། ང་ཨི་ཀ་ནེ་ཁྲོ་ཀྱང་ཡོང་ཙ་ནེ། ཀ་ས་ཀ་ས། ང་ཏང་དགུན་ན་ཆ་ད་ནེ་ཆ་ཙ་ནེ། སོང་པ་ངས་ཏེ་ཟ་ནེ་ཟེར་ཀྱག་ཡོ་ང་ཏང་ཅོ་ཅུག་ཡིན། སོང་ཨ་ལེ། སོང་པ་ང་ཏང་ཀ་ནེ་ཟམ་པ་བཏགས་བཅུག་སེ་ཧོང་ཅོ་ཐུང་བཅུག་སེ་ད་ང་ཏང་ཨི་ཀ་ནེ་ལེ་ནེ་ཟངས་དཀར་ལེབ་པ་ལེ་ཨི་བོ་ཧའི་ཝེ་དོད་དེ་ནོག་སོང་པ་ཉིས་ཆའི་ཡུལ་ལ་ཐོ་རེ་ཡོང་ཅེས་ཤ་ནེ་ཏུ་སེ་ན་ཧོམ་སི་ཊེ་གེ་སི་ཧའུ་སི་ཨ་ལེ་ཏུ་ཞིག་ན་རི་ཟོར་དང་འགྲུལ་ལེ་ཌེམ་ཙོགས་ཀུན་ཧུ་ཤ་རེ་ནོག་ཊུ་རི་ཛམ་མེ་ན་རི་ཟོར་བི་ཟོར་ཅོ་ཅེས་སེ་ཁོ་ན་པུ་ར་འཇིག་རྟེན་ནེ་ཊུ་རིསི་ཀ་ཟུག་འགྲུལ་ལ་ཐོང་ནོག་རྒྱུས་ཆ་ནོག་སོང་པ་ང་ཏང་ཡོང་ཅེས་ཤ་ནེ་ཊུ་རི་ཛམ་ལ་མི་རབས་ཀུན་ན། ཨོའི་ཊ་ཝར་ཟེར་ཏེ་ཨི་ལམ་ཟེར་ཏེ་ཨོའི་ཚང་མ་ཧེ་ལི་པེཌ་ཟེར་ཏེ་ང་ཏང་ཨེ་ཅི་ཤོག་ཕ་ཚེ་ནེ་བུ་ཚེ་ཕན་ཆེ་སེ་སྟེར་གྲུབ་སེ་ནོག་ང་ཏང་ཧ་ལ། ད་ཨི་ནང་ནེ་ལག་ཧ་ལམ་ཀི་ལོ་མི་ཊར་ 15 ཞིག་ལུས་ཏེ་ཡོད་ཀྱག 14 15 16 ཞིག་ལུས་ཏེ་ཡོད་ཀྱག་དག་ས་ཉག་ཀ་ཅིབ་ཨིན་ཇི་ནི་ཡར་ལངས་ཟེར་ཏེ་ཡོངས་ཏེ་ད་ལོ་ཡར་ཚེ་རེ་ཧུ་ཤར་ཅོ་སེ་ཚག་ཐེན་ཏེ་ལ་ཅོ་ཅུག་ཅེ་ནོག་ཐོ་རེ་ཡོང་ཅེས་ཆ་ནེ་ཡུ་སོང་ཇུན། ཇུ་ལའི་ཨོ་གསྟ་སེབ་ཊེམ་བར་ཨོག་ཊོ་བར་ནོ་བེམ་བར་ཌི་སེམ་བར་ཇན་ཝ་རི་ཕེབ་རུ་ཝ་རི་མརཆ་ཚག་པ་ལ་ཡུ་ཐུབ་ཚར་ཅུག་ཅེ། དགུན་ང་ཏང་ལས་མང་པོ་ཅོ་ཉན་ན་གྲོ་མེད་གྲོ་ང་ཏང་སྟེན་ཡ། ད་ལོ་ཡར་ལ་ང་ཏང་ངི་ཞག་ཅིག་ཅིག་གན་ཊ་ཅིག་ཅིག་ཟ་ཡ་ཆ་མ་ཐུབ་ཚང་ཉི་མ་ང་ཏང་ལས་ཅོ་ཅུག་སེ། མར་ས་པ་ལ་ང་ཏང་ཐུག་ཏུ་བཏང་ཆེ་ར། དེ་ནས་ཅི་ལིང་ང་ཧྲར་བིང་ཅེས་སོང་ལེ། དེ་ནས་ཏེའུ་ཆད་ན་ཁ་སྐར་ང་ཏང་ཟངས་དཀར་ནས་ལེ་འགྲུལ་ཁན་ནུ་ནང་ཉེ་མོ་ཆ་ཅེས་ཟེར་ནོག། ཉེ་ཞའི་ཡུལ་ལེ་ནང་ང་ཡར་རྒྱས་སུ་མ་ཆ་སོང་ལེ། དེ་ནས་ཨའུ་ཆུ་ཡུལ་གུན་ནང་ཕང་སོ་ནས་སྐྱབས་ཅེས་ཟེར་ནི་ནས་ལམ་ང་ཏང་དར་ཀོལ་བཏང་སེ་ཐུག་སོང་པ། སེང་གེ་ལ་པ་གུན་ནང་ཨ་ལམ་བོ་ང་ཏང་ལིང་ཤེད་པ་གུན་ནང་ཨའུ་ཆུ་ལམ་བན་མ་ཅོ་བོར་ཏེ་ནོག་པ། སོང་པ་ལམ་ཚང་མ་འགྲུལ་ལ་ནོག་འི་ཟུ་བས། འུ་ཅི་གི་ཐག་ར་ན་ཚོ་ར་ཏེ་ཁ་ནས་ཀར་བ། དེ་ནས་ང་ཏང་ཡུལ་ལེ་ཀ་དར་ཀོལ་བཏང་ཅེས་ན་ནི་ངེ་ང་ཅག་ཡོང་ཟ་ན་ངེ་ཅེ་ཟེར་ར་རག་པིན་ཧ་ལ། སི་སི་ས་བའང་མེད་ན་ཧྲང་ཏེ་མཛད་དེ་ནོག། ཚང་མ་ལོག་སེ་ང་ཏང་ཡུལ་ལ་དར་ཀོལ་ནང་ཏ་ཝར་ནང་ཆུ་ནང་ཨི་ཚང་མ་གྲུབ་སྟེ་ནོག་ཧ་ལེ། བི་ཇི་ལི་ནི་པོལ་དཀར་པོ་ལེབ་སེ་ཊྲན་སི་ཕོར་མར་ཨི་ཚག་པ་ལེབ་སྟེ་ནོག་པ། སོང་པ་མོ་དི་སར་ཀར་ཡོངས་པ་ནེ་པ་ལ་ཨི་ཙོགས་བི་ཇི་ལི་པོལ་དཀར་པོ་ཙམ་ཞིག་ལ་དྭགས་སེ་ན་ལངས་ཡོད། ཡུ་མོ་དི་སར་ཀར་རི་སྐྱིམ་ཨིན་ནོག། སོང་ལེ། ང་ན་ང་ཡོང་ཟ་ནེ་ཨ་སིང་གེ་ལ་མ་ལེབ་བ་འདུག་པིན། ཕོ་ཏོག་ས་རེ་ཏེ་ལེབ་པེ་ན་ལེབ་སེ་འདུག་པིན། 2019འི་ནང་ང་ད་ཕོ་ཏོག་ས་ལ་ལའིཊ་བཏང་སེ་ནོག། རང་ལོ་སར་ནང་ཉམ་པོ་ཏ་ཝར་བཏང་སེ་ནོག། ཏེ་ནེ་ཕ་ལ་དག་ས་ཨི་ཙམ་མགྱོགས་པེ་ན་ལའིཊ་ཨང་ངེ་བཀྲ་ཤིས་རྡོ་རྗེ་ཞུ་ཡོད་པིན། ཡོང་ཅེ་མ་ན་ཏེ་སྟན་ཅོག་ཙེ་དྲངས་སེ་པུར་ཞིག་བཏང་སྟེ། སྐབས་ཐོག་སེ་ཡར་རྒྱས་སེ་ཀ་མི་འཁྲུལ་བཅུག་ཅེས་སེ་ཡར་རྒྱས་བྱུང་ནོག། ཏེ་འོང་ཁག་ཅན་ཆ་ཀུལ་མ་ག་ཏེ་སང་མ་ང་ཕ་ཚེ་ནེ་བུ་ཚེ་ཕན་ཆེ་ཨི་ཙོགས་ལ་སྐུ་ང་ཏང་སྒྲུབ་དགོས་སང་། ཨའུ་སྟེར་ཨི་ལེག་ཤན་ཇེ་ལྟ་སེ་ཨ་མ་ཚོགས་པ་སྟན་ཅིག་སྟན་ཅོག་ཙེ་སྟན་ཧ་ལེ། ཁོ་ཏུ་ཤེ་ཏེ་འོ་དོམ་ཆེད་ཀྱག་མ་ག་ཁག་ཅན་བོ་ནོ་ང་ཏང་ཕུགས་སེ་ཕི་ཡ། མི་རབས་ནེ་ཕི་རབས་ང་ཏང་ཚང་ཀ་ཅི་བོར་ཏེ་ཆ་ཅེན། སོང་པ་ཡར་རྒྱས་སུ་ང་ཏང་ཁག་ཅན་ཨིན་ནོག་ཧེ། སོང་པ་ངེ་ཞའི་ཡུལ་ལ་ལ་ཆེ་ཆེ་མང་ཆེ་ཚང་མ་སྒྲུབ་ཚར་ཏེ་ནོག། ད་ཡང་མ་སྒྲུབ་ཁན་ཐེ་རེལ་ཅི་ཏོང་ལ་ཆེན་མོ་ལུས་ཡོད་དེ། ད་ཡི་ཏར་ཐུག་ཅེས་པོ་ང་ཅང་མེད་ཡོད་དེ། དེ་ཚང་མ་ཅོ་ཅོ་ཅོ་ཧེ། ཡིན་ན་ཙམ་ཅིག་ཏ་ཝར་ལངས་ཡོད་ཡ། གཅིག་ད་ང་ཏང་ནི་སིང་གེ་ལ་ལོ་ག་ནང་ང་ཏ་ཝར་ལྔ་དྲུག་ལངས་ཡོད་པ། དེ་ཁོ་རང་མོ་བར་གི། མ་ནོ། མ་ནི་ཡུལ་ཆུན་ནང་ཆུན་རེ་རེ་རྩིས་སེ་ལེ། ཨ་ནུ་པ་ཏ་ཁོ་རང་ཁོ་ཏོག་ས་ཁོ་རང་ཡུལ་ཆུང་ངི་ཀ་ཏ་ཝར་ཉེ་རང་སི་ཀ་ཏ་ཝར་ཨ་ལེ་སྐྱུམ་པ་ཏ་ང་ཏང་གོང་མའི་ཀ་ཡོག་མའི་ཀ་ཏ་ཝར་གོང་ཡོག་ནིས་ཀེ་བ་ལ། དེ་ནས་ལིང་ཤེད་རི་ཀ་ཏ་ཝར་སོང་ལེ། ཨོ་ཚང་མའི་སང་ང་ལ་ལིང་ཤེད་ལ་ཏ་ཝར་ཧ། ཞིང་ཆེན་ནང་སེང་ཤན་ཡོད་ཀྱག་ད་ཅི་ང་ཀ་ཞིང་ཆེན་ནི་ཨ་ཞང་ལེ་ང་ཐུག་སོང་སྤེན་ཡ། ཐོ་རེ་ཨིན་ན་ཞག་མ་10 20་ནང་ང་ལ་ཤུ་རུ་ཆ་ཆོ། ཞིང་ཆེན་ནི་ཏེ་ང་ཏང་ཅོ་ལ་ལ་མོ་ཆེན། ད་དིབ་ལིང་ཏེ་ཅ་ལག་ཁྱེར་ར་ལ་ང་ཙ་པིག་ཚེ་ར་རག་ཡ། ད་ར་ལ་ཀུང་པང་ནོག་པའང་ཆོག་ནེ། སོང་པ་ཨོ་ཏེ་སུམ་བེ་ན་ཙ་པིག་ཟོར་བཏང་ནོ་ཤོག་ཡ། བ་ཀི་ཙམ་ཡར་རྒྱས་སོང་སོང་། ཨོ་ཨིན་ན་བ་ཨ་ཆེ་དིན་ཟ་ནོག་ཨེ། ཨིན་ན་བ་ཨ་ཆེ་དིན་ཟ་ནོག་Subject, request for library establishment in Pura. ठीक है।